ኦሪት ዘኍልቍ ምዕራፍ 32። ወቦሙ ለደቂቀ ሮቤል ወለደቂቀ ጋድ ብዙኅ እንስሳ ጥቀ ወርእይዎ ለብሔረ ኢያዜር ወለብሔረ ገለዓድ ከመ ብሔረ እንስሳ ብሔሩ። ወመጽኡ ደቂቀ ሮቤል ወደቂቀ ጋድ ወይቤልዎሙ ለሙሴ ወለአልዓዛር ካህን ወመላእክተ ተዓይን እንዘ ይብሉ፦ አስጣሮታ ወዴቦን ወኢያዜር ወናምራ ወሐሴቦን ወኤልያሲ ወሴባማ ወናባው ወብያን ምድር ዘወሀበ እግዚአብሔር ቅድሜሆሙ ለደቂቀ እስራኤል ምድረ እንስሳ እማንቱ ወብነ ለአግብርቲከ ብዙኅ እንስሳ። ወይቤልዎ፦ ለእመ ረከብነ ሞገሰ በቅድሜከ ሀበነ እላንተ በሐውርተ ለአግብርቲከ መክፈልተ ይኩናነ ወኢታዕድወነ ዮርዳኖሰ። ወይቤሎሙ ሙሴ ለደቂቀ ሮቤል ወለደቂቀ ጋድ፦ አኀዊክሙ የሐውሩ ይትቃተሉ ወአንትሙሰ ትነብሩ ዝየ። ወለምንት ትገፈትኡ ልቦሙ ለደቂቀ እስራኤል ከመ ኢይሑሩ ውስተ ምድር ዘይሁቦሙ እግዚአብሔር። አኮኑ ከመዝ ገብሩ አበዊክሙ አመ ፈነውክዎሙ እምቃዴስ በርኔ ከመ ይርአይዋ ለይእቲ ምድር ወዐርጉ ኀበ ቈላተ ዐጽቅ ከመ ይነጽርዋ ለይእቲ ምድር። ወሜጥዎ ለልቦሙ ለደቂቀ እስራኤል ከመ ኢይባኡ ውስተ ይእቲ ምድር ዘይሁቦሙ እግዚአብሔር። ወተምዐ መዓተ እግዚአብሔር በይእቲ ዕለት ወመሐለ እንዘ ይብል፦ ከመ ኢይበውእዋ ለይእቲ ምድር እሉ ዕደው እለ ወፅኡ እምግብፅ ዘእም20 ዓም ወላዕሉ ለምድር ዘመሐልኩ ለአብርሃም ወለይስሐቅ ወለያዕቆብ እስመ ኢተለዉ ድኅሬሁ ዘእንበለ ካሌብ ወልደ ዮፎኒ ዘተፈልጠ ወሆሴዕ ወልደ ነዌ እስመ ተለዉ ድኅሬሁ ለእግዚአብሔር። ወተምዐ መዓተ እግዚአብሔር ላዕለ እስራኤል ወአዔሎሙ ውስተ ገዳም 40 ዓመተ እስከ ጠፍኡ ኵሉ ትውልድ እለ ገብሩ እኪተ ቅድመ እግዚአብሔር። ወናሁ ተንሣእክሙ ህየንተ አበዊክሙ በማዕሌተ ጸብእ ኃጥኣን ከመ ትወስኩ ዓዲ መዓተ በዲበ መዓቱ ለእግዚአብሔር ላዕለ እስራኤል እስመ ኀደግምዎ ዓዲ ትደግሙ ኀዲጎቶ በገዳም ወትኤብሱ ላዕለ ኵላ ዛቲ ትዕይንት። ወቀርቡ ኀቤሁ ወይቤልዎ፦ ንንድቅ ዝየ አዕጻዳተ ለእንስሳነ ወአህጉረ ለደቂቅነ ወንሕነሰ ምስለ ንዋየ ሐቅልነ ፍጽመ ነሐውር ቅድሜሆሙ ለደቂቀ እስራኤል እስከ ናበጽሖሙ ውስተ መካኖሙ ወይንበሩ ደቂቅነ ውስተ አህጉር እለ ቦቶን ቅጽር በእንተ ሰብአ ብሔር ወኢንገብእ ውስተ አብያቲነ እስከ ይትካፈሉ እስራኤል ርስቶሙ ዘዘዚአሆሙ ወኢንትካፈሎሙ እንከ እማዕዶተ ዮርዳኖስ ወከሃከ እምኔሁ እስመ ነሣእነ ክፍለነ እማዕዶተ ዮርዳኖስ ዘመንገለ ጽባሕ። ወይቤሎሙ ሙሴ፦ ለእመ ገበርክሙ በከመ ትቤሉ ወሖርክሙ ምስለ ንዋየ ሐቅልክሙ ዮርዳኖሰ ቅድመ እግዚአብሔር ውስተ ጸብእ ወዐደውክሙ ኵልክሙ ምስለ ንዋየ ሐቅልክሙ ዮርዳኖሰ ቅድመ እግዚአብሔር ወእምድኅረ ዝንቱ ትገብኡ ወንጹሐነ ትከውኑ ቅድመ እግዚአብሔር ወእስራኤልኒ ወትከውን ለክሙ ዛቲ ምድር መክፈልተክሙ ቅድመ እግዚአብሔር። ወለእመሰ ኢገበርክሙ ከመዝ ትጌግዩ ቅድመ እግዚአብሔር ወአመ ረከበተክሙ እኪት ተአምርዋ ለአበሳክሙ። ወንድቁ ለክሙ አህጉረ ወለደቂቅክሙ ወአዕጻዳተ ለእንስሳክሙ ወግበሩ በከመ ወፅአ እምአፉክሙ። ወይቤልዎ ደቂቀ ሮቤል ወደቂቀ ጋድ ለሙሴ፦ ንሕነ አግብርቲከ ንገብር በከመ አዘዝከነ እግዚእነ። ደቂቅነ ወአንስትያነ ይንበሩ ውስተ አህጉረ ገለዓድ ወኵሉ እንስሳነ ወንሕነሰ አግብርቲከ ነሐውር ኵልነ ምስለ ንዋየ ሐቅልነ። ተረሰየነ ቅድመ እግዚአብሔር ውስተ ጸብእ በከመ ትቤለነ እግዚእነ። ወአዘዞሙ ሙሴ ለአልዓዛር ካህን ወለኢያሱ ወልደ ነዌ ወለመላእክተ አበዊሆሙ ለነገደ እስራኤል። ወይቤሎሙ ሙሴ ለእመ ዐደዉ ምስሌክሙ ደቂቀ ሮቤል ወደቂቀ ጋድ ዮርዳኖሰ ኵሎሙ ምስለ ንዋየ ሐቅሎሙ ውስተ ጸብእ ቅድመ እግዚአብሔር ዛተ ምድረ ገለዓድ እንተ ቅድሜክሙ ትሁብዎሙ መክፈልቶሙ። ወለእመሰ ኢዐደዉ ምስሌክሙ ውስተ ጸብእ በንዋየ ሐቅሎሙ ቅድመ እግዚአብሔር አግዐዙ ደቂቆሙ ወአንስትያሆሙ ወለእንስሳሆሙ ቅድሜክሙ ውስተ ምድረ ከነዓን። ወአውሥኡ ደቂቀ ሮቤል ወደቂቀ ጋድ ወይቤሉ ኵሎ ዘይቤለነ እግዚእነ ከማሁ ንገብር ንሕነ ወነዐዱ በንዋየ ሐቅልነ ቅድመ እግዚአብሔር ውስተ ምድረ ከነዓን ወሀቡነ መክፈልተነ ውስተ ማዕዶተ ዮርዳኖስ። ወወሀቦሙ ሙሴ ለደቂቀ ጋድ ወለደቂቀ ሮቤል ወለመንፈቀ ነገደ ምናሴ ወልደ ዮሴፍ መንግሥተ ሴዎን ንጉሠ አሞሬዎን ወመንግሥተ ዐግ ንጉሠ ባሳን ምድሮሙ ወአህጉሪሆሙ ምስለ አድባሪሆሙ ወአህጉረ ዘውስተ ምድር ዘዐውዶሙ። ወነደቁ ደቂቀ ጋድ ዴቦንሃ ወአጣሮት ወአሮዔር ወሳፋን ወያዜር ወናምራ ወቤትሃራን ሰብዐተ አህጉረ ጽኑዓተ ወአንሕዎን ወአዕጻዳተ አባግዕ። ወደቂቀ ሮቤል ነደቁ ሐሴቦንሃ ወኤልያሴ ወቂርያታይም ወበኤልሜዎን ዘቀጸርዎን ወሴባማ ወሰመይዎን በበአስማቲሆን ለአህጉር ዘነደቁ። ወሖረ ገለዓድ ወልደ ማኪር ወልደ ምናሴ ወነሥአ ለገለዓድ ወአጥፍኦሙ ለአሞሬዎን እለ ይነብሩ ውስቴታ። ወወሀቦ ሙሴ ለማኪር ወልደ ምናሴ ገለዓድሃ ወነበረ ውስቴታ። ወኢያዕር ወልደ ምናሴ ሖረ ወነሥአ አዕጻዳቲሆሙ ወሰመይዎ አዕጻዳተ ኢያዕር። ወሖረ ናባው ወነሥአ ለቄናት ወለአዕጻዳቲሃ ወሰመያ ናባት በስመ ዚአሁ።